ສະຫວັດດີທຸກຄົນ ສະຫວັດດີຄັບທຸກຄົນ. ບ່າວພິມອັບເດດຕໍ່ກໍແລ້ວກັນທຸກຄົນ ກັບລ່າສຸດກັບການປະຕິບັດການຕາມຫາຄົນທີ່ວ່າຕິດຢູ່ໃນຖ້ຳຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນນັ້ນເອງທຸກຄົນ. ເຊິ່ງວ່າລ່າສຸດທຸກຄົນ ມີຂໍ້ມູນແຜນການປະຕິບັດໃນວັນນີ້ທຸກຄົນ ອອກມາແລ້ວວ່າຈະເປັນອະໄລກັນບ້າງ ຈະມີອະໄລກັນບ້າງທຸກຄົນ. ດຽວເຮົາດູຄລິບແລ້ວ ບ່າວພິມຈະພູດໃຫ້ທຸກຄົນຟັງກໍແລ້ວກັນນະທຸກຄົນ. ໄປ ດຽວໄປຮັບຊົມຄລິບພ້ອມກັນເລີຍທຸກຄົນ. ທຸກຄົນ ນີ້ຄືການລວມຕົວກັນເພື່ອຈະວາງແຜນໃນການປະຕິບັດງານພາລະກິດໃນວັນນີ້ທຸກຄົນ, ບໍ່ວ່າຈະເປັນທີມງານກູ້ໄພຈາກປະເທດໄທ, ທີມງານກູ້ໄພຈາກເມືອງລາວທຸກຄົນ, ພ້ອມກັບເຈົ້າໜ້າທີ່ຫຼາຍໆຝ່າຍທີ່ວ່າກ່ຽວຂ້ອງໃນພາລະກິດທີ່ສຳຄັນຄັ້ງນີ້ທຸກຄົນ. ແຕ່ເລື່ອງປາຍທາງນ້ຳ ຕານ້ຳເນີ້ຍ ທີ່ຢູ່ເຊີງເຂົາເນີ້ຍ ອັນນີ້ຍັງໄມ່ໄດ້ຮັບລາຍງານກັບເຂົ້າມານະຄັບ ຍັງຕວດສອບໄມ່ພົບຄັບ. ໂອເຄ ສະແດງວ່ານ້ຳຕອນເນີ້ຍມັນໄຫຼອອກມາເນາະ ແລ້ວມັນຈະ ນີ້ຄືສຽງຂອງທີມງານກູ້ໄພຂອງຄຸນປອນ ພ້ອມກັບການປະສານງານຢູ່ທີ່ປະເທດໄທນະທຸກຄົນ. ມີການປະສານງານຄຸຍກັນຕະຫຼອດ. ການວາງແຜນຄັ້ງນີ້ບອກເລີຍວ່າ ທີມທີ່ວ່າຢູ່ເມືອງລາວ ແລະກໍທີມງານຢູ່ທີ່ເມືອງໄທ ກໍມີການປະສານງານຄຸຍກັນຕະຫຼອດເລື່ອງຂອງການຈະທຳອະໄລຍັງໄງກັນບ້າງໃນແຕ່ລະວັນທຸກຄົນ. ເຊິ່ງວ່າລ່າສຸດທຸກຄົນ ການນຳເອົາປ້ຳນ້ຳນະ ປ້ຳນ້ຳທີ່ວ່າເພິ່ງຈະຊື້ມາໃໝ່ໆ ສົດໆ ຮ້ອນໆ ກະໄດ້ລົງເຂົ້າໄປໃນຖ້ຳກັນແລ້ວທຸກຄົນ. ນັ້ນກໍຄືປ້ຳໄດໂວນະທຸກຄົນ ທີ່ວ່າສາມາດເອົາລົງໄປດ້ານລ່າງຂອງຖ້ຳໄດ້ແບບສະດວກສະບາຍທຸກຄົນ. ແລະນີ້ກໍເປັນພາບບັນຍາກາດຂອງພີ່ນ້ອງຂອງຄົນທີ່ວ່າຕິດຢູ່ໃນຖ້ຳທຸກຄົນ ມາລໍຄອຍຄົນໃນຄອບຄົວຂອງຕົວເອງກັບບ້ານນະ, ບໍ່ວ່າຈະເປັນທັງຜູ້ຍິງຜູ້ຊາຍພ້ອມກັບລູກນະທຸກຄົນ ທີ່ວ່າມານັ່ງລໍຄອບຄົວຂອງເຂົາ. ເຫັນແລ້ວກໍເປັນພາບທີ່ຄ່ອນຂ້າງທີ່ຈະໜ້າສົງສານທຸກຄົນ, ຫົດຫູ່ໃຈຫຼາຍນະ ກັບສິ່ງທີ່ວ່າເກີດຂຶ້ນທຸກຄົນ. ການດູກຣາຟິກທຸກຄົນ ຢູ່ໃນຖ້ຳວັນນີ້ກໍ ໂອ້ໂຫ ມັນຍັງມີນ້ຳຂັງຢູ່ນະທຸກຄົນ, ແຕ່ວ່າອຸປະສັກໃນວັນນີ້ຄ່ອນຂ້າງທີ່ຈະເປັນໄປໄດ້ດີກັນເລີຍ, ລາບລື່ນກັນເລີຍທຸກຄົນ ຕາມແຜນທີ່ວາງໄວ້ທຸກຄົນ. ດຽວມື້ນີ້ບ່າວພິມມີແຜນການທີ່ວ່າເຂົາຈະທຳການລົງໄປຄົ້ນຫາຜູ້ທີ່ວ່າສູນຫາຍ ຫຼື ຜູ້ຕິດຢູ່ໃນຖ້ຳທຸກຄົນ ວ່າມັນຈະເປັນຍັງໄງກັນບ້າງທຸກຄົນ. ເຊິ່ງວ່າສຳລັບແຜນປະຕິບັດງານໃນວັນນີ້ທຸກຄົນ ເຈົ້າໜ້າທີ່ໄດ້ເພີ່ມມາດຕະການຄວາມເຂັ້ມງວດບໍລິເວນປາກຖ້ຳ ໂດຍຄວບຄຸມພື້ນທີ່ ໄມ່ໃຫ້ຜູ້ທີ່ວ່າກ່ຽວຂ້ອງເຂົ້າໄປໃກ້ຈຸດທີ່ວ່າປະຕິບັດງານ ເພາະວ່າຈະໄດ້ທຳງານສະດວກສະບາຍຂຶ້ນທຸກຄົນ. ແລ້ວກໍພ້ອມກັບຈັດທີມຕອບໂຕ້ເຫດສຸກເສີນສ່ວນໜ້າງານທຸກຄົນ ທີ່ວ່າມີທີມແພດຈາກໂຮງພະຍາບານແຂວງ ແລ້ວກໍທີມລຳລຽງສະບຽງອາຫານ, ນ້ຳດື່ມ ແລະ ອຸປະກອນຕ່າງໆ ສະໜັບສະໜູນຕະຫຼອດ 24 ຊົ່ວໂມງ. ໄຮໄລສຳຄັນຂອງພາລະກິດວັນນີ້ກໍຄືການຈັດຊື້ ແລະ ຕຽມລຳລຽງທໍ່ສົ່ງອາກາດໄລຍະ 300 ເມດທຸກຄົນ ເພື່ອນຳອາກາດເຂົ້າໄປພາຍໃນຖ້ຳ, ເພາະວ່າເຂົ້າໄປໃນຖ້ຳນະ ອາກາດຈະຄ່ອນຂ້າງຈະໜ້ອຍນະທຸກຄົນ, ເພາະວ່າຈະເພີ່ມເຕີມອາກາດເຂົ້າໄປອີກນະທຸກຄົນ ເພື່ອເພີ່ມໂອກາດໃຫ້ຜູ້ທີ່ຍັງມີຊີວິດຢູ່ພາຍໃນຖ້ຳສາມາດຫາຍໃຈໄດ້ ແລະ ຫາກຍັງຕິດຄ້າງຢູ່ພາຍໃນໂພງດ້ານໃນນະທຸກຄົນ. ນອກຈາກນີ້ກະຄວາມຄືບໜ້າລ່າສຸດຈາກທີມຄົ້ນຫາລະບຸວ່າພົບປ່ອງຈຳນວນສີ່ປ່ອງ, ນີ້ຄືຂ່າວດີເລີຍທຸກຄົນ. ບໍລິເວນພູເຂົາເໜືອຖ້ຳ ເຊິ່ງຢູ່ໃນແນວພື້ນທີ່ໃກ້ຄຽງກັບຈຸດທີ່ວ່າຄາດວ່າມີຜູ້ປະສົບໄພທັງເຈັດນັ້ນ ຕິດຄ້າງຢູ່ຂ້າງໃນທຸກຄົນ. ຂະນະນີ້ເຈົ້າໜ້າທີ່ກຳລັງເລັ່ງສະແກນ ແລະ ປະເມີນເສັ້ນທາງເຊື່ອມຈາກປ່ອງສີ່ປ່ອງດັ່ງກ່າວ ລົງໄປຍັງໂຖງດ້ານໃນຂອງຖ້ຳທຸກຄົນ ວ່າມັນຈະມີສາມໂຖຫຼັກ ແລະ ກະສີ່ຈຸດທີ່ມີຄວາມເປັນໄປໄດ້ ໃກ້ກັບຈຸດທີ່ວ່າຜູ້ປະສົບໄພກຳລັງຢູ່ໃນຖ້ຳນັ້ນນະທຸກຄົນ. ນີ້ກໍເປັນຂ່າວດີລ່າສຸດທຸກຄົນ. ເຖິງວ່າຕອນນີ້ນະ ວ່າຈະເປັນທາງພາກຕີນເຂົາທີ່ວ່າກຳລັງທຳງານຢູ່ຕອນນີ້ທຸກຄົນ ຄືຮູບພາບທີ່ທຸກຄົນໄດ້ເຫັນນີ້ນະ ເປັນການປະສານງານຂຶ້ນໄປດ້ານບົນພູເຂົາ ກໍຄືປາກຖ້ຳນະ. ທີມງານຈາກເມືອງລາວ ແລ້ວກໍເມືອງໄທໄດ້ປະສານງານກັນຕະຫຼອດທຸກຄົນ. ແລ້ວກໍນອກຈາກນັ້ນທຸກຄົນ ເລື່ອງຂອງອາຫານການກິນກໍຍັງຄົງສົ່ງມາໃຫ້ເລື້ອຍໆນະທຸກຄົນ. ລ່າສຸດທຸກຄົນ ກຳລັງຈະເລີ່ມພາລະກິດແລ້ວທຸກຄົນ ກໍຄືຄຸນປອນເຂົາໄດ້ໂພສນະທຸກຄົນ. ວັນນີ້ໜ້າຈະມີຂ່າວດີ ເພາະວ່າພະຍາຍາມທີ່ສຸດຈະເອົາຄົນທັງເຈັດທີ່ວ່າຕິດຢູ່ໃນຖ້ຳ ທີ່ວ່າເປັນຊາວລາວນັ້ນ ອອກມາຈາກຖ້ຳໃຫ້ໄດ້ຢ່າງລວດເລັວທີ່ສຸດທຸກຄົນ. ການວາງແຜນຄັ້ງນີ້ທຸກຄົນ ກໍຖືວ່າເປັນການວາງແຜນຕັ້ງແຕ່ເຊົ້າກັນເລີຍ ຈົນມາເຖິງຕອນຊ່ວງບ່າຍໆແກ່ໆທຸກຄົນ. ທີມໄທ ແລ້ວກະນັກດຳນ້ຳໃນຖ້ຳຈາກຟິນແລນນະທຸກຄົນ ໄດ້ຮ່ວມປະຊຸມກັນດ່ວນ ແລ້ວກະວາງແຜນໃໝ່ທັງໝົດ, ວາງແຜນໃໝ່ທັງໝົດ ເພື່ອຈະທຳພາລະກິດໃຫ້ມັນເສັດໂດຍສົມບູນ ແລ້ວກະປອດໄພທີ່ສຸດໃນວັນນີ້ທຸກຄົນ. ເພາະອັນນີ້ກະຄົບໜຶ່ງສັບດາກັນແລ້ວນະ, ກ້າວເຂົ້າວັນທີ 7 ໜຶ່ງສັບດາ ໜຶ່ງອາທິດກັນແລ້ວ. ຕອນ ອນນີ້ກໍຍັງເອົາອອກມາບໍ່ໄດ້ນະ. ເຂົາວ່າຈະລ່າຊ້າທີ່ສຸດກໍຈະບໍ່ໃຫ້ເກີນ 2 ວັນທຸກຄົນ. ແລ້ວກໍຄົນທີ່ວ່າຢູ່ໃກ້ຄຽງທຸກຄົນ ເປັນຊາວລາວ ທີ່ວ່າເປັນຊາວບ້ານແຖວນັ້ນຫັ້ນແຫຼະ ເຂົາກໍໄດ້ໄປຊ່ວຍນະ ຊ່ວຍອີກຕື່ມແຮງໜຶ່ງໃນການຂົນເຂົ້າຂອງ ໂດຍສະເພາະກໍເປັນຖັງອອກຊີເຈນທຸກຄົນ ເພື່ອຈະເສີມ ເພາະວ່າຄຸນປອນເຂົາກໍມີການໂພສລ່າສຸດວ່າຢາກໄດ້ຖັງອອກຊີເຈນຂະໜາດເລັກເພີ່ມ ເພື່ອຈະໃສ່ເຂົ້າໄປໃນຖ້ຳເວລາດຳນ້ຳ ໃຫ້ກັບນັກດຳນ້ຳຢູ່ໃນຖ້ຳນະ ໄດ້ໃຊ້ສະດວກສະບາຍ ເພາະວ່າຖັງໃຫຍ່ນີ້ມັນກໍຈະໝົດແລ້ວ ແລະ ຖັງໃຫຍ່ກໍລຳບາກເວລາເຂົ້າໄປ ເພາະວ່າຮູຖ້ຳມັນເລັກນິດດຽວທຸກຄົນ. ຖ້າມັນມີອຸປະກອນເຍອະແຍະໄປແບບນີ້ ມັນກໍຈະເຂົ້າໄປໃນຖ້ຳນັ້ນລຳບາກທຸກຄົນ. ແລ້ວກໍຕອນນີ້ທຸກຄົນ ມີການລົງໄປສຳຫຼວດກັນແລ້ວນະ ຮອບນີ້ງຽບ ງຽບຜິດປົກກະຕິເລີຍ. ບ່າວພິມພະຍາຍາມຫາດູຄລິບມາໃຫ້ທຸກຄົນໄດ້ດູ ແຕ່ວ່າງຽບຜິດປົກກະຕິມາກທຸກຄົນ ເພາະວ່າກຳລັງເຂົ້າໄປໃນຖ້ຳແລ້ວ. ເຮົາມາລຸ້ນເອົາໃຈຊ່ວຍຊ່ວຍກັນທຸກຄົນ. ຂ່າວດີອີກຕື່ມຢ່າງໜຶ່ງນະ ມີການໂພສລ່າສຸດນະ ໂດຍຄຸນປອນເຂົາກໍບອກວ່າ ທີມທີ່ວ່າຕິດຕັ້ງອິນເຕີເນັດນະທຸກຄົນ ໄດ້ດຶງເອົາອິນເຕີເນັດຈາກດ້ານລ່າງຂຶ້ນໄປເຖິງຍອດເຂົາ ໃຫ້ກັບທີມກູ້ໄພເມືອງໄທ ແລ້ວກໍທຸກຄົນທີ່ວ່າຢູ່ດ້ານໜ້າຂອງຖ້ຳ ທີ່ວ່າຢູ່ບົນພູເຂົານະທຸກຄົນ ໄດ້ໃຊ້ອິນເຕີເນັດໄວຟາຍກັນແບບຈຸໃຈກັນເລີຍໃນຄ່ຳຄືນນີ້ທຸກຄົນ. ນີ້ກໍເປັນການນຳເອົາຄວາມສະດວກສະບາຍອີກຕື່ມຢ່າງໜຶ່ງ ສົ່ງຕົງໄປເຖິງທີມງານກູ້ໄພຫຼາຍໆຄົນນະ ເຈົ້າໜ້າທີ່ຫຼາຍຄົນຢູ່ທີ່ໜ້າຖ້ຳ. ອັນນີ້ກໍເປັນຂ່າວດີເລີຍທຸກຄົນ. ຄ່ຳຄືນນີ້ກໍຄົງຈະແບບ ໂອ້ໂຫ ໄດ້ດູອະໄລກັນເຍອະແຍະກັນເລີຍນະ. ນີ້ກໍເປັນສິ່ງໃໝ່ໆທຸກຄົນ ທີ່ວ່າເກີດຂຶ້ນໃນວັນນີ້ທຸກຄົນ ກັບຂ່າວດີຫຼາຍຢ່າງ. ລໍຖ້າລຸ້ນ ແລ້ວກໍເອົາໃຈຊ່ວຍນຳກັນ ວ່າຈະສຳເລັດຫຼືບໍ່. ບ່າວພິມກໍເຝົ້າພາວະນານະ ຂໍໃຫ້ສຳເລັດທຸກຄົນ. ນອກຈາກນັ້ນທຸກຄົນ ສະບຽງອາຫານກໍຍັງລຳລຽງມາເລື້ອຍໆນະ. ລ່າສຸດວັນນີ້ ຕັ້ງແຕ່ວັນເກີດເຫດເລີຍແຫຼະ ແລະ ກໍວັນນີ້ຍິ່ງເຍອະຂຶ້ນ. ທັງຊາວບ້ານ ປະຊາຊົນ ແລ້ວກໍຫຼາຍໆພາກສ່ວນ ໄດ້ລວມແຮງລວມໃຈກັນຂົນເອົາອາຫານມາສົ່ງໃຫ້ເຖິງທີ່ກັນເລີຍ ແລ້ວກໍມອບໃຫ້ຕາມຈຸດຕ່າງໆ ທີ່ວ່າມີການຮັບຂອງເອົາໄປສົ່ງເຖິງເມືອງລ່ອງແຈ້ງນະທຸກຄົນ ແລ້ວກໍນຳໄປໃຫ້ກັບເຈົ້າໜ້າທີ່ຄົນທີ່ວ່າທຳງານຢູ່ດ້ານບົນ ຢູ່ໜ້າຖ້ຳທຸກຄົນ. ສະບຽງອາຫານ ທັງຂອງຄາວຂອງຫວານທຸກຄົນ ເຄື່ອງດື່ມ ນ້ຳດື່ມ ຂອງແຫ້ງນະ ກໍມີການຂົນຂຶ້ນໄປໂດຍຊາວບ້ານ ແລ້ວກໍເຈົ້າໜ້າທີ່ຫຼາຍຄົນຊ່ວຍກັນຄົນລະເລັກຄົນລະນ້ອຍ ເພື່ອຈະໃຫ້ຄົນຢູ່ດ້ານບົນໄດ້ກິນໄດ້ໃຊ້ນະ ກັບອາຫານທີ່ມີການສົ່ງມອບຕໍ່ໆກັນມາທຸກຄົນ. ນີ້ຄືສິ່ງທີ່ເກີດຂຶ້ນມາໃນຊ່ວງຂອງບ່າຍໆນີ້ທຸກຄົນ. ດຽວລໍຖ້າລຸ້ນຊ່ວງຕອນຄ່ຳຕອນເຢັນ ດຽວບ່າວພິມອັບຄລິບໃຫ້ທຸກຄົນດູຕໍ່ແນ່ນອນ ຫຼັງຈາກທີ່ທີມງານຂອງເມືອງໄທ ຫຼືວ່າທີມງານກູ້ໄພໄດ້ອອກມາຈາກຖ້ຳແລ້ວ ຈະເກີດອະໄລຂຶ້ນກັບຄລິບລ່າສຸດ ກັບຂ່າວລ່າສຸດທີ່ວ່າຈະເກີດຂຶ້ນໃນໄວໆນີ້ທຸກຄົນ. ເພາະສະນັ້ນຊ່ວຍກົດຕິດຕາມລໍໄວ້ ດຽວບ່າວພິມອັບເດດໃຫ້ດູສັກຊ່ວງ 2 ທຸ່ມນະທຸກຄົນ. ລໍຖ້າ ຫຼືອາດຈະໄວກວ່ານັ້ນ ກໍລໍຖ້າຕິດຕາມໄວ້ທຸກຄົນ. ຂອບຄຸນຫຼາຍໆທຸກຄົນ. ເອົາໃຈຊ່ວຍ. ຕອນນີ້ກໍຕື່ນເຕັ້ນແຮງ ຕື່ນເຕັ້ນສຸດໆກັນເລີຍວ່າຈະອອກມາໄດ້ຫຼືບໍ່ກັບພາລະກິດທີ່ວ່າຍິ່ງໃຫຍ່ຄັ້ງນີ້ ຈາກທີມງານກູ້ໄພເມືອງໄທ ແລະ ກໍເມືອງລາວ ຫຼາຍໆໜ່ວຍງານທີ່ວ່າຊ່ວຍກັນທຸກຄົນ ທັງພາກລັດ ແລະ ເອກະຊົນ. ບ່າວພິມຂໍໃຈຊ່ວຍ ແລະ ຫຼາຍຄົນກໍກຳລັງສົ່ງກຳລັງໃຈໃຫ້ນະ. ຂໍໃຫ້ສຳເລັດໂດຍເລັວທີ່ສຸດ ເພາະວ່າຄົນທີ່ຢູ່ດ້ານນອກກະລໍຖ້າຈົນໃຈຈົດໃຈຈ່ໍ, ຄົນທີ່ຢູ່ດ້ານໃນກະເລີ່ມຈະບໍ່ໄຫວແລ້ວນະ. ຂໍໃຫ້ທຸກຄົນປອດໄພ. ຂອບຄຸນຫຼາຍໆທຸກຄົນ.